ܣܦܪܐ ܕܐܝܘܒ ܩܦܠܐܘܢ ܕ22. ܘܓܘܘܒ ܠܗ ܐܠܝܦܙ ܬܝܡܢܝܐ ܘܐܡܝܪܗ: ܠܐܠܗܐ ܟܐ ܥܒܕ ܦܝܕܐ ܓܒܪܐ؟ ܐܚܟܝ ܟܐ ܥܒܕ ܦܝܕܐ ܠܓܢܗ ܦܪܡܝܢܐ. ܐܝܬ ܒܘܣܡܐ ܠܡܨܐ ܟܠ ܕܗܘܬ ܙܕܝܩܐ ܝܢ ܦܝܕܐ ܕܨܦܬ ܐܘܪ̈ܚܬܘܟ؟ ܡܢ ܙܕܘܥܬܘܟ ܟܐ ܡܢܚܣ ܠܘܟ، ܟܐ ܥܒܪ ܥܡܘܟ ܒܕܝܘܢ؟ ܗܠܐ ܝܠܗ ܒܝܫܬܘܟ ܓܘܪܬܐ ܘܠܝܬ ܩܝܣ ܠܓܢܗܘܟ؟ ܣܒܒ ܕܫܩܠ ܠܘܟ ܡܫܟܢܐ ܕܐܚܘܢܘܟ ܣܪܝܩܐܝܬ، ܘܓܘܠ̈ܐ ܕܫܘܠܚܝ̈ܐ ܫܘܠܚ ܠܘܟ. ܡܝܐ ܠܟܝܚܐ ܠܐ ܡܘܫܬܐ ܠܘܟ، ܘܡܢ ܟܦܝܢܐ ܡܘܟܠܐ ܠܘܟ ܠܚܡܐ. ܘܐܢܫܐ ܕܕܪܥܢܐ ܐܠܗ ܐܪܥܐ، ܘܪܡܐ ܕܦܬܐ ܒܬ ܝܬܒ ܓܘܗ. ܐܪ̈ܡܠܝܬܐ ܫܘܕܪܝ ܠܘܟ ܣܦܝܩ̈ܐ، ܘܕܪ̈ܥܢܢܐ ܕܝܬܘܡ̈ܐ ܦܝܫ ܠܗܘܢ ܬܒܝܪ̈ܐ. ܒܘܬ ܕܐܗܐ ܚܕܪ̈ܘܢܘܟ ܢܫܒ̈ܐ، ܘܟܐ ܡܫܘܫܐ ܠܘܟ ܙܕܘܥܬܐ ܡܢ ܫܠܬܢ̈ܐ، ܝܢ ܚܘܝܐ ܕܠܐ ܚܙܬ، ܘܒܘܫܝܐ ܕܡܝܐ ܟܐ ܟܣܝܐ ܠܘܟ. ܩܡܘ ܠܐ ܝܠܗ ܐܠܗܐ ܒܪܡܘܬܐ ܕܫܡܝܐ، ܘܚܙܝ ܪܫܐ ܕܟܘܟܒ̈ܐ ܕܪܡܐ ܝܢܐ؟ ܘܐܡܝܪܘܟ: ܡܘܕܝ ܟܐ ܝܕܥ ܐܠܗܐ؟ ܒܝܕ ܥܪܦܠܐ ܟܐ ܕܐܝܢ؟ ܥܝܒ̈ܐ ܣܬܪܐ ܝܢܐ ܐܠܗ ܘܠܐ ܚܙܐ، ܘܒܚܘܟܬܐ ܕܫܡܝܐ ܟܐ ܚܕܪ. ܩܡܘ ܐܘܪܚܐ ܕܥܠܡ ܢܛܪܬ ܕܦܣܥ ܠܘܟ ܐܢܫ̈ܐ ܕܥܘܠܐ، ܕܦܝܫ ܠܗܘܢ ܩܡܝܛ̈ܐ ܘܠܐ ܒܙܒܢܐ؟ ܐܝܟ ܢܗܪܐ ܫܦܝܚ ܠܗ ܒܢܝܬܝܗܝ، ܕܐܡܝܪܗܘܢ ܠܐܠܗܐ: ܥܒܘܪ ܡܢܢ. ܘܡܘܕܝ ܒܬ ܥܒܕ ܡܨܐ ܟܠ ܐܠܝܗܝ؟ ܘܗܘ ܡܠܐ ܠܒܬܝܗܝ ܛܒܬܐ، ܘܪܐܝ ܕܒܝܫ̈ܐ ܪܚܩ ܠܗ ܡܢܝ. ܟܐ ܚܙܝ ܙܕܝܩ̈ܐ ܘܟܐ ܚܕܝ، ܘܙܟܝܐ ܟܐ ܡܣܚܪ ܒܝܗܝ ܒܐܡܪܐ: ܠܐ ܦܝܫ ܠܗ ܬܘܠܩܐ ܕܠܩܘܒܠܝܢ، ܘܣܗܡܝܗܝ ܦܝܫܐ ܐܟܝܠܗ ܢܘܪܐ؟ ܕܫܪܙ ܒܝܗܝ، ܗܘܝ ܒܫܠܡܐ، ܒܐܢܐ ܒܬ ܐܬܝܐ ܐܠܘܟ ܛܒܬܐ. ܕܫܩܘܠ ܡܢ ܦܘܡܗ ܢܡܘܣܐ، ܘܡܬܒ ܚܒܪܗ ܒܠܒܘܟ. ܐܢ ܕܥܪܬ ܠܟܣ ܡܨܐ ܟܠ، ܒܬ ܦܝܫܬ ܒܢܝܐ، ܒܬ ܡܪܚܩܬ ܥܘܠܐ ܡܢ ܡܫܟܢܘܟ. ܡܬܒܬ ܥܠ ܥܦܪܐ ܕܗܒܐ، ܓܘ ܒܩܠܘܫ̈ܐ ܕܢܗܪ̈ܘܬܐ ܕܗܒܐ ܕܘܦܪ. ܘܒܬ ܗܘܐ ܡܨܐ ܟܠ ܒܥܕܪܟ ܡܪܐ ܛܝܡܐ، ܘܣܐܡܐ ܕܚܙܝܢܐ ܐܠܘܟ. ܣܒܒ ܗܝܓܗ ܒܡܨܐ ܟܠ ܒܬ ܦܨܚܬ، ܘܒܬ ܡܪܡܬ ܠܟܣ ܐܠܗܐ ܦܬܘܟ. ܒܬ ܦܪܦܠܬ ܒܝܗ ܘܒܬ ܫܡܥ ܠܘܟ، ܘܢܕܪܘܟ ܒܬ ܬܡܡܬ. ܘܒܬ ܩܛܥܬ ܚܒܪܐ ܘܒܬ ܩܘܐ ܐܠܘܟ، ܘܥܠ ܐܘܪ̈ܚܬܘܟ ܒܬ ܙܪܩ ܒܗܪܐ. ܟܕ ܡܟܦܝ ܠܘܟ ܒܬ ܐܡܪܬ ܪܝܡܬܐ، ܘܠܟܘܦܐ ܕܥܝܢ̈ܐ ܒܬ ܦܪܩ. ܒܬ ܦܨܠ ܠܐ ܙܟܝܐ، ܘܒܬ ܦܐܫ ܦܘܨܝܐ ܒܕܟܝܘܬܐ ܕܐܝܕܬܘܟ.